นั่นเลยอ่ะคือตัวอามาลวิญญาณพุทธเจ้าพระเจ้าลงเกเรปิตนาฤดีมาตันเตยาอาจารย์สรแล้วปาเลยตันเตยาคีเลดิอาจารย์ก็เลยไปขอจาท่านชื่อเลยไอ้ตันเตยาคีเลดิฤดีมาอามาลวิญญาณตันเตยาคีตอนเห็นทุกข์ยากจาฤดีเนี่ยปัดเสร็จแล้วมันจันทร์เปลี่ยนชาสาธิรูปาชื่อเลยအဲ့တော့တဏှာခင်းတော့ရင်အမှားလို့သွားတဲ့ပုဂ္ဂိုလ်ရဲ့အကြောင်းပါခေတ္တဘုဒ္ဓလို့ခေါ်တဲ့ပါဠိတော်မှာလည်း52ယောက်ရဲ့အကြောင်းကိုမှတ်တမ်းတင်ထားတာရှိတယ်။ဒါရီကခွင့်ရတဲ့ဒီတဏှာခင်းတော့နေကြတဲ့ပုဂ္ဂိုလ်တွေဖြစ်သည့်အားလို့ဆိုတတိယပြီးတော့သင်္ကန်းစာယူချဖို့ဘုရားတဏှာခကြီးသောအမမတော်ကြီးစေလေဆိုပြီးတော့တခါတော့ကောင်းတဲ့ဟောတာလည်းရှိတယ်။တဏှာခကြီးသောရင်အမတော်ကြီးဒီအတွက်ကြောင့်ဒုက္ခတွေဖြစ်ကြတာ။အဲဒီတခါဟောမှာတော့တဏှာခကြီးသောအမတော်ကြီးဒီဘယ်လိုဒုက္ခကြုံရရလဲဆိုတာဘောဝသင်္ကန်းတာဆိုတာတဏှာဆိုတာဘာလဲလို့ဆိုရင်ဘဝကနေဘဝကိုပြောင်းပြီးတော့ရှင်းသိနေရတဲ့အနေအထားမျိုးအရင်ကနေနားလည်အောင်ပြောမယ်ဆိုလို့ရှိရင်တတ္တဝါရဲ့ဖြစ်ရပုံမှာ32ပုံရှိတယ်။အဲချုပ်ကုန်ပြီးတော့ပြောရင်32ပုံမှာဘုရားတွေကဆုံးကြီးဆန်းကြီးတဏှာကမှရှင်းသိနေကြရတယ်လို့ဘုရားဝါဒတရားတော်ကသုံးဆက်သဘောဆိုတော့ပေါ်ပြထားအဲ့ဒီမှာဓမ္မပုံထဲမှာတုဒ္ဒဝါသမာဘုံဆိုတာရှိတယ်အဝိဟာရအတ္တပါရဥဒ္ဒတာဥဒ္ဒတိအကနေထာလို့ဆိုတဲ့အဲ့ဒီမှာဘုံကတော့အနာဂတ်ပုဂ္ဂိုလ်မှာဖြစ်နိုင်တာဖြစ်တော့ကြလူတိုင်းတဏှာချီးတွားတဲ့ရောက်တဲ့ပုံမျိုးတော့မဟုတ်ဘူးပေါ့အဲ့ဒီတုဒ္ဒဝါသမာဘုံကိုခြံထားကျန်တဲ့ပုံတွေမှာတော့ဘုန်းကြီးတို့လည်းရေဝင်အားဖြင့်ယောက်ျားတွေမယောက်ဘူးတဲ့ပုံမရှိဘူးလို့ပြောပါအဲ့တော့တမယာဆိုတာအဲ့ဒီ32ပုံဒီပုံကနေဒီပုံနဲ့ထည့်ပြီးတော့သွားနေသွားတာကအကြောင်းမဲ့သွားတာလားလို့ဆိုအကြောင်းမဲ့မဟုတ်ဘူးအခုလက်ရှိရတာတဲ့ဘဝတစ်ခုကိုကြည့်ဘုန်းကြီးတို့လူတွေဟာလူတိုင်းလူတိုင်းဘယ်သူပဲဖြစ်ဖြစ်ဘဝရထားလို့ရှိရင်ဘာတွေတွေးကြတယ်လဲဘာတွေတွေးပြီးတော့ဘာတွေပြောကြတယ်လဲဘာတွေယုံကြတယ်လဲဆိုတာဆန်းစစ်ဖြစ်တယ်ဟုတ်လူတွေကဆင်းရှိလို့မတွေးသေးတော့ဘူးလေတွေးနေကြတာအဲတွေးတဲ့အခါမှာအကောင်းတွေးတာလားအဆုံးတွေးတာလားမြင်ပြီးပါလားဝင်မဲ့ဖြစ်ဖြစ်ဒါဘုရားဘာသာဝင်နဲ့ဆိုင်နာမဟုတ်ဘူးတခြားဘာသာဝင်နဲ့ဒါဆိုင်နာမဟုတ်ဘူးတတ္တဝါတိုင်းအားလုံးနဲ့ဆိုင်တယ်။မြတ်စွာဘုရားဟောတဲ့တရားကယုံကြည်သည်ဖြစ်စေမယုံကြည်သည်ဖြစ်စေတတ္တဝါအားလုံးနဲ့သက်ဆိုင်တဲ့ဘာဝတရားကိုဟောတာဖြစ်တယ်။ဒါကြောင့်တတ္တဝါမှန်လာလို့ရှိရင်ဒီဒီဘာသာကိုကိုယ်ပဲနဲ့ပုဂ္ဂိုလ်ပဲဖြစ်ဖြစ်ဒီဆက်ဝင်တဲ့မှာသွားမှာပဲဟာဒီတည်းကဘုလို့ဒီနေရာမှာလူတွေတို့တွေဆိုတဲ့နေရာမှာတွေ့တဲ့အခါမှာအတွေ့အကြုံမျိုးရှိအကောင်းဘက်က3မျိုးအဆိုးဘက်က3မျိုးဘုရားဝါဒဝင်နေမှာဆုံးမထားတဲ့မနောဒုစရိုက်3မျိုးမနောဒုစရိုက်3မျိုးနှစ်ခုလုံးကိုခြုံလိုက်လို့ရှိရင်မနောကံမနောကံဆိုတာစိတ်ထဲမှာဖြစ်ပေါ်ပြီးတော့ကြံတွေးတဲ့ဉာဏ်3မျိုးအဲ့ဒီမှာတွေးတယ်ဆိုတဲ့နေရာမှာအတိပကိနဲ့တွေးနေအတိကိနဲ့တွေးနေလို့နှစ်မျိုးရှိတယ်စေတ္တမှာဖြစ်ပေမဲ့လို့
Cuma tinggal kan ni le. Sejak siapa ni, bah, dia malu sih untuk tinggal kan ni. Oh, tu. Menolakkan sebenarnya, dia cerita yang itu. Aku tu sebenarnya sejak macam, aku tu sebenarnya sejak macam hari sih. Menolakkan ni le, sejak, betul dia ni yang betul ini yang sih, aku tu sih. Era balai itu sahaja. Nama dia Abisa. Abisa lah, sesu sahaja lah. Lawannya sekujen, duijen. Keluar bayi esigu, lalu mune, tuidore, tuidongmu. Eri tuidongmu lah. Dunia esigu, lalu esipsi, kaum mabine lo. Lawan manusia lalu, hanya esigu ni. ตุ้มยำมาบุกบ้าพี่เอาเล่าไปอยู่ยืนได้ใช่ไหมเอริมาบางยุ่งเนี่ยตุ้มยำเป็นสิ่งบุกบ้าพี่สิ่งเชื่อมุ่งเนี่ยด้วยเลยด้วยรูปไปสั่งทุกคนเอริโลว่าก็ตามันโลว่ามาบุกเอเบสันวิธรรมโลว่าเลยเอโดโกมันยำมาได้เลยโลว่าชีวิตเป็นจังเสียงมาพี่เอาเนี่ยกันชิดต่อเนี่ย กรรมการยอมมาเลยการสุริมาจูบีบุยินเจตวันเลยมิวสิกจะคุ้มเจตวันเลยลูกพี่เดียวเนาะเอ้าแล้วเราจูบยอมมาบุกูดีเลยเอาเราทำมาบุกูสิ่งแรกนี่ตุ้มยันพิสิโรโนจิมุเนกูพิสิโรโนบุดีเดียวบ้านเนี่ยด้วยเลยด้วยดีมโนบันเจตวันดีเป็นเจ้า ที่การละจูบิลูชิ่งก้องเปรอมะจูบิลูสุยุเกจูริบดีถ้าอากุดูการจะคุ้มชิดต่อแล้วก็มาดูตุยเรปุกุเนียบุราบาลาเรียนเนี่ยสิ่งที่แม่จะช้าละนามันนี่เนี่ยสิ่งที่ประตูเวนตุยเรปุกุฮัตตาเวจันสุนีอากุดูเรปุกุแล้วเด็กอะไรกูว่าบาลาสิ่งพิจารณาพิจารณาสุระนับยอดอะไรก็ไม่รู้ ตัวนั้นเนี่ยด้วยตัวนั้นสุดาสิ่งสุดาสุดที่แม่เลยไม่จู้ที่แม่โน้ตมาเชื่อตัวนั้นก็แต่มาอันนี้ที่ความรู้ก็ยังไม่ยังความหมายเชื่อสิ่งก็ยังความหมายตีก็ยังความหมายเลยสุดตัวนั้นก็เชื่อแล้วเอริกเซนที่เราดูอยู่ที่นี่ แต่ไม่รู้กันไม่รู้เสียชีวิตตามกูมีการสื่อเรื่องมาสื่อสู้กันตามมาสื่อสู้กันตามมาโดนอะไรกันจะมาบอกอยู่ๆโดนอะไรอย่างนี้ไม่รู้กันโดนอะไรอีกที่ก่อนที่ก่อนนี้ก่อนมาเวทีสื่อไปก่อนมาเวทีมาเชื่อไปก่อนมาเวทีดีเอ็นเอ็นเนี่ยดีสุดเลยเอ็นเอ็นเนี่ย อันนี้ก็เป็นเรื่องของชีวิตชีวิตนี้เป็นเรื่องของสุขุมวิมุตติในชีวิตเราเราไม่รู้ว่าเราต้องทำอะไรไม่ใช่ที่ไม่ใช่ที่ที่สุดเช่นเสียงอยู่ในประเทศเดียวเงี้ยสุขเสียงอยู่เช่นเสียงอยู่ยังคงอยู่เงี้ยสุขอะไรเงี้ยสุดแล้ว เป็นสัตว์เดียวกันแบบเดียวนาทีเดียวกันนาทีเดียวกันนาทีครึ่งดูแลกันนะอยู่ดีกันดีไปนะดูดูจะสอบไปนะที่เราคิดกันมุ่งมั่นใจจะอยู่ดีกันมาสิเป็นอาวุธอะไรสิมามาจุดเดียวกันมาบุกเป็นกันมุ่งไม่ยุ่งชิ้น เอ้าไม่ใช่เรื่องของคนมาคนนั้นก็คือว่าบาร์มีวัชชีนั่นชีตุเป็นการเจ้าเป็นการนั้นการนั้นพลังวิปปะก่อนแล้วก็มาเนี่ยสัญญาที่เด็กถ้าเราดูดูถ้าเราอ่านดูเอริกก็ทำอะไรเช่นนั้น เอริกุตุเยจูสุระมันชิโกะอากุตุเยจูสุระมันชิโกะ
ကျန်တဲ့ရုပ်ကိုမြင်ပေတယ်ကုသိုလ်ကံအကုသိုလ်ကံကြိုးပြရမယ်မြင်ပေတာဖြစ်တယ်မိစ္ဆာကြိုးဒါမှမနောကံအဲ့ဒီမြင်ပေလို့လည်းအကုသိုလ်ဖြစ်သွားဒီချက်ကိုရပ်ခံရတဲ့အကုသိုလ်ဖြစ်တော့ဘာနာတူကဘာလို့ဆိုရင်လက်ချီအယံရောဘောလက်ချီရောဘော ကျွန်တော်လောကမှာရှိတဲ့ပုဂ္ဂိုလ်တွေအတွက်ဒီလောကဆိုတာမရှိဘူး။ဒီလောကမှာရှိတဲ့ပုဂ္ဂိုလ်တွေအတွက်ကျွန်တော်လောကဆိုတာမရှိဘူးလို့ပြန်တော့ကမြင်ပေတဲ့အယူအဆတွေကတော့လက်ဆက်ဖြစ်နေတယ်။အဲ့ဒီပုဂ္ဂိုလ်မျိုးကတောင်းရတဲ့လူမျိုးကိုတောင်းမရမ်းနိုင်ဘူးလို့ပြောတယ်။ဒါတွေကဘာလဲဆိုရင် นัจฉิมาตานัจฉิปิตาဒီစကားလုံးတိုင်းရဲ့အဓိပ္ပာယ်ကနัจฉิမာတာဆိုတာအမေမရှိဘူးနัจฉิပိတာအဖေမရှိဘူးတော့ကဒါလည်းမှန်ကြည့်လိုက်ရင်အမေပြေတောင်အတိမတ်မပြုတ်ဘူးဆိုတဲ့ပုဂ္ဂိုလ်တရားကစဉ်းစားကြည့်တော့ဘယ်လိုဘုံမလဲအမေမရှိဘူးအမေမရှိဘူးဆိုတာ သူဆိုလိုချင်တဲ့အဓိပ္ပာယ်ကအမေကိုအတိမတ်မပြုတ်ဘူးအဖေကိုအတိမတ်မပြုတ်ဘူး အတိမတ်မပြုတ်ရတဲ့ကြောင့်စောကားတဲ့အဖြစ်ရှိဘူးလို့ပြောတဲ့အကျိုးရှိတယ်ဆိုတဲ့အတွေ့အဲ့ဒီအတွေ့အကြုံကလည်းမာနနဲ့အတွေ့အကြုံသူကလည်းမနောကံအမြောက်ဆိုးကျိုးဖြစ်ပေါ်စေတယ်။နောက်တစ်ခုကဘာလဲလို့ဆိုရင်နတ်ရှိတတ်တာဟောပါပတိကံ။တည်ပြီးတဲ့နောက်ပြန်မွေးရအောင်ရှိဘူး။ ဒီကတည်ပြီးတော့နောက်ထပ်ဘုရားတော်ကိုဝေဖို့ဘဝတစ်ခုဆုံးသတ်တချို့ဘာသာမွေးနေတချို့ဘာသာတွေမှာရှိတယ်တည်ပြီးသွားလို့ရှိရင်ဘုရားရဲ့ခင်ရဲ့အမိန့်တော်ခံပြီးတော့ထာဝရဘယ်ရဲ့နဲ့ထာဝရနဲ့ပြီးကောင်းမွန်ဖို့ဝေရောက်တယ်နောက်ထပ်ဖြစ်စရာအကြောင်းရှိတယ်။တန်လျာဝေမခံနဲ့ အနောက်ဆုံးကဘာလို့ဆိုရင်လောကမှာအမှန်တရားကိုသိတဲ့မျိုးတို့အထုပ်ပြီးအမှန်တရားကိုကိုယ်တိုင်သိပြီးကြောင်းနိုင်တဲ့တရားအလုံးကိုသိတဲ့တမန်ကြီးဘုရားဆိုတာမရှိဘူးဘုရားကိုမြင်ပေတယ်မြင်ပေတယ်အဲ့ဒါကိုမိစ္ဆာတိတ်ရှိတဲ့ခေါ်တယ်မနောကံထဲမှာပါတဲ့မိစ္ဆာတိတ်။ အဲ့ဒီကံကံကြီးအကျိုးကိုမြင်ပေတဲ့ချက်ဆက်တဲ့ပတ်သက်ပြီးမြင်ပေတယ်ဆိုတဲ့အတွေးတွေတွေးလာလို့ရှိရင်အဲ့ဒီပုဂ္ဂိုလ်ကအာရုံကြီးမင်းရဲ့မင်းရောက်ဖို့ကိုယ်ရဲ့ဘုရားမလာဘုံလည်းဖြစ်ဖြစ်ဘုရားမလာဘုံမဟုတ်တဲ့ပုဂ္ဂိုလ်ပဲဖြစ်ဖြစ်ဘာသာတရားကိုမယုံကြည်ဘူးဆိုတဲ့ပုဂ္ဂိုလ်ပဲဖြစ်ဖြစ်တဲ့ပုဂ္ဂိုလ်ပဲဖြစ်ဖြစ်ဒီတွေးတွေဆို
နော်အဲ့တော့ဘုန်းကြီးတို့ကတဏ္ဍာရာချီးသွားနေတဲ့အချိန်မှာဒီအတွေ့အကြုံတွေ့ပြီဆိုလို့ရှိရင်ဒါတဏ္ဍာရာချီးသွားရင်အမှားတော့ပြီးအဖို့ဖြစ်တာပေါ့အဲ့ဒါကိုပြဋိဌာန်းလို့ပြောတာဖြစ်တယ်ဘဝမှာသင်္ခါရဆံရှိဖို့ဘာသာတူတွေကတွေးကြတယ်တွေးပြီးတော့ဘာလို့ပြောကြတာမှန်လားပထမတွေးတယ်နောက်ကတွေးထားတဲ့အတိုင်းငါပြောကြတယ်အတွေးထားတဲ့အတိုင်းပြောပြီးဆိုတဲ့ခန္ဓာဖြစ်တယ်စကားဆိုတာပစ္စတ်ဆိုတာစကားပြောဖို့ဆိုတာဟုတ်တယ်ဘာတဲ့လဲတေချာစဉ်းစားကြည့်ပေါ့လူလဲလူလဲကပစ္စတ်ရှိတယ်ဘုန်းကြီးတို့ငယ်ငယ်တုန်းကကြားလို့ရမုခန္ဓာမှာကထာဏာယသဘုဇ္ဇနထာယသပတံပစ္စံသရာဇာပြောလို့လည်းရှင်းစားလို့အဲ့တော့ရည်ပြာပြောတာကတကယ်လည်းစားတယ်မတိုင်းနိုင်ပါနော်ဟုတ်ပြီစကားပြောလို့လည်းရှင်းစားလို့သူတို့စကားပြောလို့ထားတဲ့ပစ္စံကိုပြောချင်တယ်ရှောက်ပြောလို့ရတာရှင်းရပြောချင်တယ်ရှောက်ပြောရင်ဒုက္ခဖြစ်တာပဲပေါ့
အဲ့ဒါမျိုးကဘာပြောလို့ရှိရင်စကန်ချက်ကလေးဆိုတာခံစကန်အပြောင်းအလဲတဲ့ပုဂ္ဂိုလ်တွေနှုတ်ကိုရောင်းနေပြီးဖြစ်တဲ့အဘုဒ္ဓတွေမစီချူချင်လိုက်တော့ပါလားအဲ့ဒါကြောင့်လို့မစီကံကြတော့၄မျိုးရှိတယ်ဘာလို့ဆိုရင်ဘာမှမကံပြောတဲ့မောင်းတာဘောလို့ပြောဘုရားပါတာတခုဘောင်းတော်ဘောင်းမတိရတဲ့ဟုတ်လို့ပြောတော့လောက်ချင်တယ်။တပည့်သားကိုမျက်နှာဆုံးရှုံးအောင်ပြောတယ်။အဲဒီမူတာမှာကလည်းအလုံးကြည့်ကြည့်နေတယ်ပြောတယ်။တပည့်သားပြည့်စည်သွားတော့ကို့မှာလည်းအတိုင်းအတာလည်းရှိနိုင်မှုရှိတယ်။ဥပမာဆိုတော့ရုပ်ရှင်ကတည်းကတက်ပြီးတော့လူတယောက်ကပိုင်တဲ့ပစ္စည်းတစ်ခုကိုအသက်တည်နေတဲ့ဟုတ်တယ်ဒီပိုင်းမှာမဟုတ်ဘူးလို့ပြောတော့ဘိုးလူကဒီပစ္စည်းဆုံးရုံးတိုင်းအဲ့ဒီဝါရီနေနေဒီမှာတခါရအမှားတစ်ခုကိုကျွလွန်နေခေါ်တာအဲ့လိုယုံကြည်ကြတာမှာလိုက်ပြီးတော့တစ်ခါသာအကျိုးပြည့်တရားအောင်ပြောတဲ့မုဒ္ဒဝါဒကိုပြစ်ချည်တယ်ခုရှိတဲ့နေနာမှာကြောက်လို့နေညာလို့ကြောက်လို့နေညာကလေးကအမေရိုင်းမှာကြောက်လို့နေညာလို့အဖေရိုင်းမှာကြောက်လို့နေညာလို့အဲ့ဒီနေနေမှုမျိုးကဘယ်တော့ပြစ်ချည်မို့ဒီတော့နေတာပေါ့။ဘာနောက်နေနေဖြစ်ဖြစ်ရှိနေတယ်။တရားဝင်လို့တဲ့အခါမှာမတော်မှန်တဲ့အောင်းလာရောပြီးရောရောင်းလာတယ်။ခြေဝါးနဲ့ပြုတ်နေလို့ပြီးရောရောင်းလာတယ်။အစ်စ်နဲ့အတူရောရောင်းလာတယ်။အတူကိုအစ်စ်လိုပြောရောင်းလာတယ်။ဒါရီကမူတော်ပါတယ်ပါတာပေါ့။အဲ့ဒါတွေကမှန်ရင်လည်းလုပ်ရတယ်ပေါ့။နှုတ်နဲ့နေတာအများလားဖြစ်တော့တယ်ဘုရားဝါကအမှန်တရားပဲနဲ့တစ်ခါတည်းရှိခဲ့နေတာပေါ့အမှားပြောပြီးတော့လုပ်တဲ့အမှန်တရားဘုရားဝါတာပဲအဲ့တော့လုံးဝမှုတွေကတွေးချင်ပြီးတဲ့အခါအပြောမဲ့သူရောက်တယ်အဲ့ဒီအပြောမှလည်းလည်းနှမျိုးပတ်လို့လို့တယ်တချို့ကမှန်တာပဲပြောတယ်မဟုတ်တာမပြောဘူးဗျာအဲ့ဒါကျောမန္တန်မပြောဘူးမဟုတ်တာလည်းပြောတယ်အမှားပဲပြောတာဟုတ်တယ်အဲ့တော့မန္တန်ပြောတာကိုဝစီသူစရိုက်လည်းခေါ်တယ်အမှားကိုရောင်းပြန်ပြီးမမှန်မှန်ပြောလိုက်တာကိုဝစီသူစရိုက်တယ်အဲ့ဒီသူစရိုက်ကမှားတဲ့တွေ့ရတဲ့ခုမင်းဘုရားဘာသာဝင်ဖြစ်စီချမ်းသာတာဝင်ဖြစ်စီဘယ်သူပြောပြောမူတာဝါဒမူတာဝါဒဖြစ်စီအနာတ္တကဘာလဲဆိုပိတုဏဝါစာလို့ခေါ်တယ်။ပိတုဏဝါစာဆိုတာတုံးနဲ့အခင်မင်းနေတဲ့ဈာမခင်မင်းမှုပြတ်သားတော့ပြောတယ်။အဲ့ဒါကိုဘုရားတရားနဲ့ကြားခုံးတိုက်တယ်လို့ပြောတယ်နော်။ပြောတဲ့တရားမတိုက်အောင်ပြောလို့ရှိရင်ဘုဒ္ဓဘာသာနဲ့ပွဲသွားတယ်ဆိုဒီဘုရားကတော့အစီအကျူးစစ်တဲ့အခုကျွလုံနေတော့ဟောတယ်။အဲ့ဒါမှအပြည့်ကြီးနေတာလူတွေကအမှန်မှန်မှာလုံးနဲ့တူဖြစ်နေအောင်လားပြုလုပ်ပေးနေတယ်ပြောတဲ့အခါတူနဲ့တူမှာမကြီးမညွတ်ချက်အောင်မပြောအောင်လို့ပြောရင်အဲ့ဒီတော့အဘိဓမ္မာပစိတုတ္တအဘိဓမ္မာဟောနောက်ကဘာသာလို့ဆိုလို့ရှိသုဒ္ဓဝါစလူတွေကဖြစ်ရတယ်ဒီဘက်သားကိုဆဲလိုက်ရတယ်တန်တန်တန်ပြောလိုက်ကိုလူကနေလျှော့သွားဒါလေးကိုသဘောကျအဲ့ဒါသုဒ္ဓဝါစာလို့ခေါ်တယ်။ကျမ်းပြန်ခန္ဓာတစ်ဖက်သားကိုစင်ကြီးတန်းထွက်ပြီးတော့ပြောတဲ့စကားမှလည်းအဖြစ်ကြီးတဲ့စကားနဲ့ခေါ်တယ်။ဟောလူကြီးရဲ့ပြဿနာစကားပြောတာအကောင်းပြောဖို့လိုတယ်။နေပြောနေမှန်တာပြောမယ်။သူတစ်ပါးနဲ့မတည့်အောင်ပြောနေတည့်အောင်ပြောမယ်။မဆဲနဲ့ရှင်ကြီးတဲ့စကားနဲ့ပြောအောင်။အကောင်းနဲ့အဆိုးဒီလိုပြောတာအနာတ္တကဘာလို့ဆိုရင်တန်ခတ်လာတာတပည့်တန်အကျိုးစီးပွားလေးပြပြတော့လွန်မာတဲ့အရာတွေကိုပြပြပြောဆိုတယ်ဥပမာနဲ့ဓမ္မအဓမ္မအဓမ္မကိုဓမ္မလို့ပြောတယ်တပည့်သားလွန်မာလို့ကျိုးမဲ့ဖြစ်တော့တယ်အဲ့ဒါလည်းတန်ခတ်လာတာပါအဲ့ဒီအဲ့လိုမဟုတ်ပဲ
သမဝဓမ္မအာသမဝအာသမအမှန်တန်ပြောလို့ရှိရင်ဒါသမဝဓမ္မဖြစ်။ဟောတို့ရဲ့ပြည်မှာနောက်တစ်ခုပါဇက်ရတာစားလို့လည်းစကားပြောဘူး။အဲ့တော့စကားပြောဖို့ထားတဲ့နေရာမှာနှုတ်ရဲ့စိတ်ကမ်းချက်discipline မထားနိုင်တဲ့ပြောချင်တဲ့လျှောက်ပြောလို့ရှိရင်ဒါတန်လျာတဲ့တော့မပြောနိုင်တာပြောရင်ဒါအမှားလည်းပြောခေါ်တာဒီမိုင်းကြီးချိန်အဖြစ်တွေကဘယ်လိုချင်းလဲအလုပ်လုပ်ပစီဒုစရာဟောကားဆက်လူရတွေးပြီးစကားပြောတယ်ပြောချင်ရင်ရုပ်တယ်လောလုံးတယ်ဆိုတဲ့အဆိုးဆုံးမလို့တုံ့ပြန်ပါတယ်လို့ဆိုရင်ဒုတိယရဲ့အသက်ကိုတတ်ဖြတ်တယ်။အချင်းသာတရားပြင်းနေတဲ့ဉာဏ်ကံမှားနေတယ်။ဒါမှမဟုတ်လည်းရိုးရိုးဖြစ်နေတယ်။ဒီတခြားကတော့ဖြစ်ပါမယ်။အဲ့ဒါအမြဲတည်းလို့တတ်တယ်ဖြစ်နေမှာ။ဘယ်လိုပဲအကြောင်းရှိတယ်။ကိုချင်းစာတရားဆိုလို့ရှိတယ်။ကိုတတ်နေခံနိုင်မလားဒါပဲအရှင်းနဲ့။အတုပနာယိကရဲ့မြတ်စွာဘုရားလူတိုင်းလူတိုင်းကသက်ရှင်နေတဲ့အသက်ကိုမြင်လို့လေကိုယ်ကောကိုမြင်လို့လေကိုယ်ကောကိုမြင်လို့တာကိုယ်ကင်းစာတရားထားပြီးဘယ်သက်ကွာဖြစ်ဖြစ်သူလည်းသူ့ကိုယ်ကောမြင်လို့တာပဲဆိုပြီးတော့မတတ်တဲ့ဘူးရှင်းရှင်းလင်းလင်းမြတ်စွာဘုရားခေါ်တာကိုယ်ကိုဥပမာချလူတိုင်းလူတိုင်းကတရားမှကြောက်တယ်ကိုယ်အသက်ရှင်နေတယ်အဲ့ဒါကိုယ်ကတော့အသက်ရှင်နေသူများတော့တည်စီဆိုတဲ့တရားနဲ့ရှင်းပြဖြစ်ပါမတရားတဲ့လူရဲ့ဆိုချင်းရှာတာအတကျတရားတရားတော်ကိုသိတယ်ချင်းမတတ်လို့ချင်းမတရားရောကဖြစ်မှာပေါ့လို့ပြေးနေတာနော်မတတ်ရင်းနဲ့တရားရောကမဖြစ်အောင်ချင်းခိုက်ခံရအောင်မလုံးနဲ့လုံးနိုင်တဲ့ပြီးရောမရှိဘူးလားရှိတယ်ရှိတယ်နော်အဲ့တော့ဒီတမန်မှာဘောကလေးတခြားနည်းလမ်းနဲ့အများကြီးရှိသေးတာပဲဘယ်တတ်တော်ပဲဖြစ်ဖြစ်အဲ့တော့ဆိုရင်ခေဟာစံသူ့ဟာလည်းသွားတာကိုလောက်ပါတော့ကိုလောက်လည်းများတာအခုကြာလို့ချင်းနော်ချင်းသေးလေးချမ်းပြီးချင်းတတ်တဲ့အခါကျတော့မော်ဒန်ချင်းကြီးရဲ့အကြီးကြီးဖြစ်တယ်အတော်တော့ဆင်းရဲတယ်ဘောကနောက်နောက်ပေါက်လာတဲ့အခါကျတော့အကောင်ကြီးတွေကျော်ကြီးလာတယ်အဲ့အဲ့လိုမျိုးကြီးယူနီလုံးလို့ရှိရင်ပို့ပို့ပြီးတော့ဆောမတောင်းပြန်လာတဲ့အခါအန်ရည်ကြီးဆိုတာလုံးရင်းလုံးရင်းနဲ့ကုန်မဲ့တော့မချင်းပြေးနဲ့နော်တခုပြောင်းလဲပြီးတော့ပြန်ခပြေးတယ်တန်မြန်တဲ့အဲ့ဒါကြောင့်မလို့သတ္တဝါတွေအားလုံးမှာအကျဉ်းနာထားရှောင်ရမ်းနေတာကော့ကိုချိန်ရှောင်ဒီလိုဆိုရင်ဘယ်ဘဝဘယ်သူပဲဖြစ်ဖြစ်သူ့ဘဝနဲ့ကြည့်နေနော်အေးအနာဂတ်ဘာသာအမှုဆိုတာပြောမလို့တဲ့ဘုံဘုံပဲလောက်ဆိုရင်ဒီလိုအပြည့်မျိုးတွေဖြတ်နိုင်တယ်ဒါပေမဲ့ကအကျဉ်းနာတာလူတိုင်းလူတိုင်းကကုပ္ပစီကိုကုအကူပြီးတော့သက်ရှင်ရည်တဲ့သုံးစရာပစီတွေရှိကြတယ်ကုပ္ပစီကိုသေဆုံးတယောက်ကလူသောမဲ့ဆိုရင်ဝါနဲ့ပန်းနဲ့ဖြစ်ကြတယ်အဲ့ဒါကိုနမနာယူပြီးကုပ္ပစီကြတော့လုံမောသိရင်သူများပစီကိုကိုယ်ကမလုပ်ရှိဘူးသူများပစီရဲ့လေပြစီကူမြတ်ပြစီကပြစီပြီးတော့ဆုံးရှုံးသွားတယ်ဆိုရင်သူလည်းဝါနဲ့ကနဲ့ရှင်းပါပဲဆိုတာကိုကျင်းစာเนาะဒါကြောင့်မလို့အရိယဏနာဆိုတာကိုလည်းလုံးဝဆောင်ချင်တာနောက်တစ်ခုကကာမိတုဝိသစာဒါကမှလူကိုရေးထောက်ပြန်တယ်ဆိုတာဒုနဲ့ပြင်ပုံပွားဖို့ဖြစ်တယ်ကိုမိနာဆိုတဲ့မှာလူကိုရေးထောက်ပြန်မှုတွေကျွလုံးတဲ့ပုံပုံဆိုလူတွေကဒီလူကိုတတ်ပြစ်ချင်တဲ့စိတ်တွေပေါ့ဟဲ့အဲ့ဒါမျိုးကဆိုတာအကောင်းနဲ့တော့ဒါကြောင့်မလို့ကိုယ်ကိုယ်တိုင်းမကြောက်မကြိုက်တာဖြစ်တော့ကိုယ်ကိုယ်တိုင်းလည်းလူမျိုးကြီးပေါ့ပြန်တာမျိုးမဟုတ်ဘူးသူတစ်ပါးလည်းလူမျိုးကြီးပေါ့ပြန်တာမဟုတ်ဆိုရင်ကိုယ်ကိုယ်တိုင်းရှောင်ကျင်ရမယ်လို့ဟောမြတ်စွာဘုရားကဒီလိုဒုစရိုက်ဆယ်ပါးကိုခေါ်ထားတယ်အဲ့ဒီဒုစရိုက်ဆယ်ပါးဆိုတာရဲ့ခိရဲ့ကာမရဲ့ရှိရှိသာဝရမှန်နေပါပဲဒုစရိုက်ဆယ်ပါးကကောင်းကျိုးပေးရဆိုရင်ခင်မှမရှိနိုင်ဘူးဟောသာဝရမှန်တရားတစ်ခုပဲ
เราไม่ได้เป็นความนักช่องนายอะไรแบบนี้ดูเสียดีกว่าสู้ยุบไปแล้วบางทีก็เนี่ยเสียดอกต้องไปมาบ้างที่เราเจ้าเมื่อตอนนั้นมันเสียเลยแต่เราไม่ได้เป็นใครแต่เราคิดว่าเนี่ยจ้ะอารมณ์ธรรมยานที่เราเนี่ยจะต้องไปคิดจ้ะแต่ว่าเราเนี่ยก็ว่าจะมาเนี่ยธรรมยานที่เราเนี่ยจะได้เนี่ยสุดท้ายที่เราเนี่ย กันเลยนะกินตาสุราจิตกันดูสุนทรเทียนตาดีเวลาไม่รู้สิจ้ะมาดูเวลาเราต้องสิ่งของว่าสมเกิดนะของว่าสุราช่วงนี้เราเปล่าเลยดูแลดูแลแต่จะไม่รู้แต่จะมาอาชีพเนาะกูดีตาอุกูเวลาเลยกูมีตาดูกูเวลาเลยกูมีสิกูเวลาเลยกูบัวกูเวลาเลยนะสมบัติ ผู้ขันธ์กูเกิดได้ไอ้กระดามมือดีตั้งยามาลึกซึ้งมาตัวละทันมาได้จูบีนั้นชินเอาหน้ากูตั้งยามาเริ่มเกิดตอนยามที่เกิดดามุขว่าประมาณเกิดได้ว่าจะมาไอ้ความว่ากรรมของเดียวกันเกิดได้กรรมขึ้นมา เนี่ยสิ่งก็มาแล้วบาราวจีเนี่ยน่าอะไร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 น่าเข้ามาไม่ใช่เนี่ยน่าจะชี้เส้นเนี่ยซะทีนี้เนี่ยสิ่งอะไรที่บอกว่าเป็นอะไรตามอะไรนะกูว่าเรื่องเป็นอะไรเพราะว่าเสด็จพ่อเนี่ยกูเป็นอะไรมาทำอะไรนะที่เป็นพี่ก็สุดที่เพราะว่าจะทำใจได้ดีกว่าที่น้าสุดแล้ว ถ้าว่าเมียเนี่ยสุดมันเนี่ยอยู่ชาติเวลาไม่ใช่เพราะว่าแต่นะปีจะตัวเราเราจะมาเอาเงินไปบุกปีอุศิระเนี่ยเนี่ยเสียเวลาแล้วไม่ว่าแต่นะที่เรื่องเนี้ยสุดนะอีกท่านก็คนอื่นเลยตั้งแต่ยังคือยิ่งก้อนเนี่ยอะไรก็ได้ก็ส่วนนี้อะไรก็ได้เรื่องนี้ก็แต่ตั้งแต่มาเช่นนั้นสร้างมุขชื่อ ที่ตัณหาที่เสียอุปาทานนั้นบริสุทธิ์ตรงกันอะไรตัณหาที่เสียเป็นธรรมุสุเลยเจ้าหนูอุปาทานนั้นสร้างมุสุเช่นนั้นเขาเรียนเรียนวิเรียนเอาดูเรียนสร้างนั้นแต่เรียนสร้างนี้เนาะท่านเรียนอุปาทานที่เสียโอ้กันเดียวกันเรื่องอะไรอุปาทานที่ชอบนะเรียนรู้ไปจุดที่ดีไม่ดีที่ใดเนาะ ตาติดติดตั้งแต่ยังเรียนเรื่องเกิดดามุขชีคันเนี่ยชีคันนี่ก็การเรียนเรื่อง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 
การเดียร์จะนั่นมีเพื่อกุศลทำให้ทำดูกันกาวนาเรื่องเดียวกาวนาเรื่องแบบนี้ถ้าไม่รู้กาวนาเรื่องฉันนั่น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 
ฉันน่ะไม่เคยเชื่อเลยอกุศลนี่หรอกจริงๆตัตวะนี่ตัดไปแล้วตัวโบ้ไว้เนี่ยพระองค์ผู้สอนรู้สิฉันน่ะไม่เคยเอาเป็นเชื่อเลยชื่อได้อย่างนั้นจริงๆตัตวะนี่ตัดไปแล้วผู้สอนแต่ตัตวะนี่ตัดได้สุดาอกุศลเบลูนี้เนี่ยตัดตัดอ่ะบ่ได้อกุศลเนาะถ้าเจ้าเนี่ยเนี่ย ในเชิงของตลอดนิชานะสภาวะที่อาจารย์ปริวัติแล้วก็เราพูดสภาวะว่าพิเศษเนี่ยเป็นเรื่องที่เป็นเช่นนั้นเป็นเรื่องเป็นเรื่องสิ่งที่เป็นเรื่องที่เป็นสภาวะอสิทธิ์ใช้ง่ายสุดเมื่อได้ยินอะไรอสิทธิ์อสิทธิ์ก็อาจจะเช่นที่เราเล่าว่า
အစိတ်ကိုအစိတ်မှန်တည်ပြီးတော့တောင်းတာဒီမှာတော့သိတာအစိတ်ကိုအစိတ်လို့ချင်းတောင်းရင်မသိဘူးလားသိတာပဲအစိတ်ကိုအစိတ်လို့ချင်းပြီးတော့တောင်းရင်တော့သိတာပဲအစိတ်တောင်းတာဖြစ်တာလေဒါပေမဲ့ဒီကအကြည့်လိုက်ကောင်းတယ်လို့ချင်းလို့လုံးလို့မကောင်းချင်းရင်တောင်းတယ်လို့လုံးလို့လုံးရင်မကောင်းတဲ့အကျိုးအရမ်းလေးရှာလာမှာပဲဘာလို့တောင်းရင်မရှိတဲ့ပုံလေးလားဒီခုလေး အဲ့ဒါကိုအကြောင်းနဲ့ရှိတဲ့ပုံလေးလားဒီခုလေးအကောင်းအဆွမ်းလမ်းတွေကိုအကြောင်းပြုပြီးတော့ခွန်ကြီးတို့တွေကောင်းတဲ့အမှုဆိုတဲ့ကုသိုလ်လုပ်ကြတယ်မကောင်းတဲ့အမှုဆိုတာအကုသိုလ်လုပ်ကြတယ်ဒါပြည့်နေရတော့ကုသိုလ်အကုသိုလ်ဘယ်လိုနားလဲရမလဲကောင်းမှုမကောင်းမှုဘယ်လိုနားလဲရမလဲလို့ဆိုတော့သက်ဆိုင်ရာဘောဓာတ်ကောင်းမှုမကောင်းမှုရဲ့စံတမ်းအချက်ကလေးမှတ်ထားတယ်ဒါကနားလဲအောင်ခေါ
မကောင်းဘူးဆိုတာနတ်တံကမ္မံကတံတာပြုရံကတ္တမှာအနုတ္တရယံသာအတုဘူခောရောတံဝိပါကံတိယသဗ္ဗကစံနိုင်ခုနဲ့ပြတ်မကောင်းဘူးဆိုတာတခြားလို့လေလုတ်ပြီးလို့ရှိရင်စိတ်ဆင်းရဲနေရမယ်အလုပ်ပြောမှာမကောင်းဘူးဒါတစ်ခုနော်အကျိုးခံစားရတဲ့အခါမှာမူမူယူယူနဲ့စိတ်မိတ်ခံစားရတဲ့အမှုမျိုးကတော့မကောင်းဘူး။အော်လုပ်ပြီးနောက်တစ်ခုကလည်းလုံလုံတော့မကောင်းတဲ့ဒီကြောင့်ဆိုတာရှိနိုင်တာပေါ့။အခုလုံလုံတော့သိတယ်။လုပ်ပြီးတဲ့အခါမှာမှားလိုက်တာမလုံးပြီးတာမှားတယ်လို့ပြန်သွေးစီကတဲ့အမှုမျိုးကမကောင်းဘူး။သူ့ရဲ့အကျိုးဆက်ဟောတာလို့ရှိရင်လည်းမူမူယူယူနဲ့ခံစားရမယ်ဆိုရင်အဲ့ဒီဘုရားမကောင်းမှုမှတ်ပါဒါကပြည့်မားတဲ့ကောင်းမှုဆက်ပြတ်ပါအဲ့တော့မကောင်းမှုဆိုပြီးမှတာဝိဇ္ဇအဖြစ်ရှိတဲ့ဒုက္ခဝိပါကဆူချူပြီးတယ်ဒါကစာလို့မှတ်တာပါနော်ကဲကောင်းမှုဆိုတာဘာလို့အပြတ်အားနဲ့နားနေရတိဇကံကတန္တာပြုရံကတော်နာမှုတက်တဲ့ယတ္တပတိကျောသူမနောဝိပါကံဖြစ်တယ်ဖြစ်လောကီရဲ့ကံကဘယ်တော့မှဥပါဒနာမဟုတ်ဘူးဘာသာလဲစွာလုတ်တင်းဆောင်ပြီးတဲ့နောက်မှာဥလို့ဆောင်ပြီးတဲ့နောက်မှာငါဥလို့ဆောင်ပြီးတာမှားလိုက်တာလို့ဥပါဒနာပုဂ္ဂိုလ်များရှိတယ်ရှိပါဘူးမရှိဘူးနော်ဘုဒ္ဓဘာဝဆိုတာလောကီရဲ့ကဘုရားရှိခိုးပြီးရောဘာဘုရားရှိခိုးတာမှားလိုက်တာလို့ဖြစ်တာများရှိတယ်ရှိပါဘူးမရှိဘူးလုပ်ပြီးရင်ဘယ်တော့မှစိတ်ထဲမှာပူပန်ရတဲ့အမှုမဟုတ်ဘူးလေအဲ့ဒါကောင်းမှုလို့ခေါ်တယ်။နောက်တစ်ခုသူ့ရဲ့အကျိုးဖြစ်ပေါ်လာတဲ့အခါမှာဝမ်းမြောက်ဝမ်းသာနိမ့်နိမ့်ချမ်းချမ်းတဲ့အကျိုးကိုခံစားရတဲ့အမှုမျိုးကကောင်းမှုလို့ခေါ်တယ်။မြတ်စွာဘုရားပြုလို့စတ္တနာပြုတယ်။စာပေလို့ပြောရင်အကြည့်ကင်းပြီးတော့ကောင်းရချမ်းသာဖြစ်သွားစေတဲ့အမှုကကောင်းမှုလို့ဟုတ်ကောင်းမှုမကောင်းမှုဆိုတာသဘာဝကကိုပြချနာမိတာဖြစ်တယ်။သဘာဝအရှိကိုလည်းလက်ဆောင်များတဲ့ကိုရောများကခွဲခြားပြီးတော့ထောက်ပြချတာ။ဘုရားကဒါကကောင်းမှုဒါကမကောင်းမှုလို့ဒီလိုသတ်မှတ်တာမဟုတ်ဘူးတော့။ဘုရားကသတ်မှတ်လို့အမှုလို့ဖြစ်တာမဟုတ်ဘူး။သဘာဝသတ်မှတ်ချက်ကိုလက်ဆောင်များမတိရသိအောင်ပြောပြတာရှိတယ်နော်။ဧကောင်းကြီးကံတရားတွေလုပ်ရဲ့အခါကောင်းမှုမကောင်းမှုဆိုတာဖြစ်လာတယ်။ဘုန်းကြီးတို့တကယ်ကကိုလုပ်တဲ့ဒီလုပ်တာကောင်းမှုလားမကောင်းမှုလားဆိုတာတတ်တော်ကမသိချင်ဘူး။ဘာဖြစ်လို့မသိ။အမတ်တရားကိုသိနိုင်စွမ်းရှိတဲ့ပညာအားလဲတယ်။အဝိဇ္ဇာဆိုတဲ့အမတ်တရားကိုကိုးကွယ်ထားတဲ့သဘာဝတရားကကြီးဆုံးပြီးကိုယ်စိတ်ကိုနှောင့်ယှက်ထားတယ်။ဒါကြောင့်လူဖြစ်တာလည်းပဲဒါကလုံးတဲ့နေလားဒါကမလုံးတဲ့နေလားလုံးတဲ့နေနဲ့မလုံးတဲ့နေကဖက်ရှာတိတယ်လို့ဆိုတာအမှန်တမ်းအမှန်ကြီးလုံးတဲ့နေနဲ့မလုံးတဲ့နေမတိအောင်ဘုရားကောင်းတာလို့အဝိဇ္ဇာဆိုတော့အဲ့တော့ပုံပြချင်းတဲ့ကဘာဖြစ်လဲမလုံးတဲ့နေကိုလုံးတဲ့နေလို့ခြင်းနဲ့လုံးတဲ့နေကြတော့မလုံးတဲ့ဘူးလို့ခြင်းပြန်ရောညွှန်းလိုက်ပါပါကဲအဲ့လိုခြင်းတော့မဖြစ်ဘူးလုံးတဲ့နာကိုမလုံးတဲ့မျိုးဆို
ချင်းနေတဲ့ခါကျတော့မလုပ်ဘဲနေတယ်ပေါ့မလုပ်ဘဲနေတဲ့ခါကျတော့မလုပ်ချင်းရောက်အကျိုးရည်ဖြစ်စီတခါမလုပ်တဲ့ညာကိုလုပ်တဲ့ညာလို့ချင်းတယ်လုပ်တဲ့ညာချင်းတော့ဘာဖြစ်လဲပါလို့လို့တော့ကအဲ့ဒီကူကူလူပဲဆူယူပေးရတယ်။ဒါကြောင့်ဘဝတက္ကိရာကလည်းလုတ်တင်တာနဲ့ဘလို့တင်တာခွဲခြားပြီးဘအတိအမှန်ဉာဏ်ပညာရှိလို့ရတယ်တဲ့။ဒါကြောင့်တရားဓမ္မတွေနာရတယ်တရားစာပြီးဖတ်ရှုရတယ်ဆိုတာဖြစ်နေတယ်ပြောတယ်နော်။လုတ်တင်တာနဲ့မလုတ်တင်တာသိဖို့ဉာဏ်လာတာ။တရားနာရတယ်စာပြေလို့ဒီကရတယ်။မြင်မြန်ဆွေးနွေးချတာအဲ့ဒီမှာမဟုတ်ရင်လုပ်တဲ့နယ်ကဘယ်လိုလဲတိကျတယ်လို့လည်းမသိဘူးညာဖြစ်ပါလားပြောဧကဝိဥပါဒနာဖြစ်ရှင်ဘောအစွဲနဲ့တခုအကြောင်းပြုပြီးတော့လုပ်တဲ့နယ်လည်းမလုပ်တဲ့နယ်ကိုမသိသည့်အတွက်ကြောင့်မလုပ်တဲ့နယ်ကိုလည်းလုပ်လိုက်တယ်လုပ်တဲ့နယ်ကိုလည်းမလုပ်ဘဲနေလိုက်တယ်ဆိုတော့ဘာဖြစ်လာလဲဆိုးရိုးနေဖြစ်တာဘောအဲ့တော့သံဃာကတော့ဒီအစွဲတာနဲ့ယုံထားတဲ့ကြောင့်အတွေ့အကြုံကိုသိရတာကိုခေါ်တယ်။လောက်တာကိုကံလို့ခေါ်တယ်။ဘုရားတဲ့တွေမှာတရားရှိဘဝမှာတရားစင်စားရှိတို့တွေမှာအတွေ့အကြုံရှိတယ်။အတွေ့အကြုံကြောင့်တခုလုံးနေချာတယ်။အဲ့ဒီလုံးနေပြီးအတွက်ကြောင့်လုံးရတဲ့အကျိုးတရားတွေပေါ်နေတာကဘုရား။ဒါတော့ပဲပရိသတ်သုံးပတ်မှာဘုသုံးပါးလို့ပြောတာနော်။လို့ချင်တာပြဇာတာကအတိဒါကိုလောကကကံမောရတနာဘုရားပါတော်။ရလို့ရှိရင်ဒီကရတော့လာဆိုမရဘူး။မရတဲ့ဖြတ်ပြီးတော့ဒူးခြင်းနဲ့ဒူးခြင်းတော့လုံးပြန်တယ်လုံးတော့ကြားတယ်။ရတယ်တော့ဒူးခြင်းနဲ့ဒူးခြင်းနဲ့တော့လုံးပြန်တယ်လုံးပြန်တော့ရတယ်။ဒါနဲ့အဲ့ဒါကိုဝတ်နေတယ်လို့ပြောတာနော်။လူတွေကဝတ်နေတယ်ဆိုတာမဟုတ်တာတော့ဒီဘုရားကံမောဝတ်နေတဲ့ချင်းနဲ့တာ။လူတိုင်းလူတိုင်းကဒီလိုသုံးလို့ပါလဲနေတာ။လူကျင်နာရင်ဒုက္ခနဲ့ရနိုင်ကြလို့မဆုံးနဲ့ဟောဂျူကြီးကလည်းမဆုံးဘူးလေတဏ္ဍာရဲမှာသွားရတယ်ဆိုလူကျင်လို့လုပ်တယ်လုပ်လို့ရတယ်ဟောတဏ္ဍာရဲမှာသွားအဲ့ဒီနေရာကြီးမှာလူကျင်လို့လုပ်တယ်လို့ဆိုတဲ့အချိန်မှာမဟုတ်တာလုပ်ရရရှိတယ်ဟုတ်တာလုပ်ရရရှိတယ်ဟုတ်တာဆိုတာအကုသိုလ်ကိုပြောတာမဟုတ်တာဆိုတာအကုသိုလ်ကိုပြောတာအမောရံမူရဲ့အဲ့ဒါကြဘယောက်ကမေရတိစံပြိတ္တာဆိုဘုံဘဝတူရောက်ခௌထာမူရဲ့အဲ့ဒါကြဘယောက်ကတော့လူပြင်းရောက်တယ်ညက်ပြင်းရောက်တယ်စံပြရည်ရဲ့ဓမ္မပြင်းရောက်တာတော့ဒီလိုဖြစ်တာနော်တဏှာထဲမှာစုံကြည်စံကြည်ဒီပုံစံနဲ့ပဲတွားနေတယ်အဲ့တော့ဘုန်းကြီးတို့ဒီကတဏှာခင်းသွားနေဖြစ်အဲ့တော့တဏှာခင်းသွားတဲ့မှာအမှန်လုံးကြီးရဲ့ပုဂ္ဂိုလ်ရဲ့အကြောင်းကိုသင်္ကန်းစာကြီးကိုမှတ်တမ်းတင်တာ။ဟော။သင်္ကန်းစာကြီးကိုမှတ်တမ်းတင်တာ။ခုနက50ဘုသူ့ဘောင်းစတိုရီဘောင်းမှတ်တမ်းတင်တာ50နဲ့အခုရှိတယ်။အဲဒီ50တခုတည်းကဒီကနေ့အခုမှတ်ခုတော့ပြောတာ။အများကြီးမဟုတ်ဘူး။အဲ့တော့ဓမ္မဝိရောဓသံဝေကန်းကြီးသင်္ကန်းစာကြီးကသောမသင်္ကန်းစာဆိုတာဘယ်မှာရေးချင်တယ်နော်သင်္ကန်းစာယူတဲ့ဆိုကိုယ့်ကိုပြုပြင်ပေးဖို့ပဲကိုယ့်ကိုမပြင်လို့ရှိရင်လူဟာဘယ်တော့မှအကောင်းမဖြစ်ဘူးနော်သင်္ကန်းစာယူပြီးတော့ပြင်ရမယ်အဲ့တော့သင်္ကန်းစာယူစရာ၄ခုတကယ်လည်းတွေ့ဖြစ်ဖြစ်တစ်ခုကြည့်ကြည့်ပါသင်္ကန်းစာဆိုတာဘယ်လိုရလဲဆက်ရအောင်လက်ချက်တော့ခဏခဏသမားကြီးမှာတော့အိန္ဒိယနိုင်ငံဒါကတရားပွင့်တာအိန္ဒိယမှာဆိုအိန္ဒိယကဝိသုဒ္ဓိနိုင်ငံဗမာပြည်မှာလည်းမရှိဘူးလို့သူပြောတာပေါ့ဗမာပြည်ရဲ့ကဘယ်နေရာမှာဆိုရှိတာလဲနော်လူတွေရှိတဲ့နေရာတိုင်းမှာရှိတယ်လို့မှတ်အဲဒီမှာလက်ဆောင်ရတဲ့တဲ့ကဒါဆိုကြည့်ဒီကိစ္စကောက်တာပါကြာကြမှာပြင်းတော့နေတယ်ဉာဏ်ကတော့အဲ့ဒီအရှင်မြတ်ရဲ့ဘွဲ့တော်ကအရှင်သာရကတရားတော်သူကတမောင်းနေပြီးတော့ပြိတိကလေးပြွယ်ပြီးတော့သာသနာ့မျိုးတွေဆွမ်းနာတော့ဝင်လာခတ်လာတမောင်းနေဆင်းလာ
เส้นอะไรกันล้ำมันชุ่มชื้นนั่นตัดตัวอะไรกันมาตัดตัวแต่เจ้าก็ชุ่มชื้นเนี่ยอันนี้ตัดตัวก็เป็นตัวตัดตัวเราลุ่มสุดเลยครับเนี่ยจิ้งไหล่ตัวตุ้งยังไงเนี่ยครับคาราบุรีกับกูยี่กับลูกกูเลยเขาเนี่ยกูเขาเนี่ยนั่นเรื่องเล็กสิ่งเดียวเนาะมันทำอะไรกูว่าเราลูกกูเลยเขาเนี่ยกูเขาเนี่ย ไปจากที่เขาเอ็งจะไปมาดูอยู่ตอนเย็นแต่เมื่อดูแล้วยานน่ะสุดแล้วจะเจ้าบุญบ่อนี่จะเจ้าแม่ท่านจะไม่ชูสามนาฬิกาไม่ขันนาบัวหรอกลูกขันนาบัวเนี่ยตั้งแต่ประมาณเป็นท่านแม่เขามาบัวเขามีเพียงพันธุ์เดียวนี้ มีเด็กอะไรตัวเล็กพวกมันนั่นเองเดียวกันตุ๊กตาเนี่ยมีตัวเล็กจริงอ่ะอามาลูกเขยมีแต่จะมาดูดูเชียวคุกเข่งเล่นเล่นนี่บาริมาร์มาเรลิจ้าเนาะก็เล่นเล่นมวยน่าเล่นกันมาเป็นลูกปูนันเนี่ยมวยน่าเล่นสักหน่อยอ่ะมาตั้งเด็กมาเล่นสักหน่อยยังไม่ชินอะไรก็เอ็มอ่ะตู้มีอ่ะเป็นวัวอะไรไม่ได้มาสามอะไร แต่ลูกอาสุดูดีลูกขันเอาเนี่ยแม่ขันอาโกจีก็เลยลูกขันอาโกเนี่ยมาลาปาบาลีดูดูเขายิ่งจะรู้ว่าเขายิ่งวันยันนั่งจีนแต่ลูกอาโกดูดีลูกเห็นดูจีลูกเชื่อนะโน้สุดแรกครับตัวตั้งยาคีก็มาเล่าปีเกิดปุ๊บตัวบางยันเยอะเลย ตัวอะไรจะช้ามากกว่าหมูเลยการบ้านยาสอบยาเนี่ยจะเป็นว่าตัวเล็กคนนี้เรียกว่าเป็นใช่เนาะคนนี้เป็นผู้ที่ดูแลผู้ที่ตั้งยาที่ว่าเนี่ยมาเล่าวิจารณ์ตัดทิ้งเอาแล้วเป็นอะไรเล่าวิจารณ์แต่เราไม่เล่าวิจารณ์ไม่ใช่ว่าดูคนนี้มาชิดเด็กครับตัวมาคนนั้นมาช่วยจงตั้งยาเนี่ยจะเลี้ยงเชื่อชิ้น ดูเรื่องการเงินเขาเยอะจังนะเนี่ยตัวนี้สิเสียเยอะเนี่ยใช่เนาะก็ไม่ต้องมาเดียวคนอื่นเมื่อไงว่าตัวเราคนนี้ยี่ห้อด้วยเป็นผู้ใหญ่ไอ้คนนี้เนี่ยเป็นลูกเนี่ยนายเนี่ยแม่ไม่รู้มาดูช่วยดูดาดาเดียวเลยสามสิบถ้าคุณใส่สูงลูกเดียวเราบอกอะไรจริงลูกเนี่ยเราไม่รู้สักอะไรข้าตอนนี้มาดีเดียวเราสามร้อยเศษนะ นี่ก็ยังไม่รู้สึกคุ้มค่าที่ก็ยังไม่ได้รู้ละสามนาทีแต่ที่เดียวนั่นก็คือเราไม่ช่วยดูแลเดียวเราไม่ใช่เสียดีเราต้องเสียดีดีสิเสียดีเราต้องเสียแต่ไม่รู้เลยว่าเขาอยู่จุดไหนเขาอยู่จุดไหนเป็นมากคนรู้สึกคุ้มดูแลคุ้มใจคุ้มปัญญาชนเนี่ยมองดูแลเป็นเดียวกันคุ้มใจจะรู้ไหมเนาะ โอ้อำนาจมันเป็นยังไงที่เสียใจมากนะมามาแบบเชิดบุรุษมาเอาไม่เลยเนาะเสียใจมากแต่ว่าพี่อะไรเจอกับพี่พงศ์นี่จะมาเป็นเนี่ยนั่งมาสอนดีบุรุษเนี่ยนั่งมาสอนดีกันเนี่ยยังไงเนาะเสียเลยก้าวไปแล้วมันยาวเสียเลยขนาดนั้นเสียเอ็งรู้เสียเลยเอ็งพงศ์นี่มาอะไรเนี่ย ตีได้ครับเป็นเงี้ยจ้าเป็นเงี้ยขาดเลยเนี่ยปองยาเลยเอริเมย์นั่นนั่นเจอเลยครับจ้าคุณดูว่าเขาไม่เนี่ยนะเช่นนี้นะแต่สัตย์ยังเลยคือว่าวันนึงปีปีเลยจ้าการจะมาได้ตัววันนึงปีหนึ่งวันนึงจะมาเออวันนึงปีหนึ่งวันนึงจะเกิดตัวเจ้าเนี่ย เอ็งเลยตั้งยังที่บ้านนั่นวันยังเลยเสกหาเลยเสกดีเลยเนาะเงี้ยมาเนี่ยพ่อแม่สอนทำไปก็ตั้งยังว่ากันเรื่องอะไรเงี้ยกันเรื่องอะไรทำมาแล้วคุยดีว่าที่ย้อนหลังกันทำไปเอ็งไปทำละเจ้าเสียเขาเนาะเอ็งอะไรปีจ้าวดูเรื่องมาตุกระมุขะวันยันนั่นเลยเจ้าจีนเลยพิมพ์ตั้งเนาะ
Video kaya nga nga pinay sa siyong pala, kaya hala sa video. Nungko, masang nga yung refuge niya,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  refuge niya. Meron ba siya yung nalang magyong nga yung ito na mga video. Kulo, yung so chika na video, wag nga nga yung yung wag nga nga yung siya niya. Pero pati niya ang kiyiba ama, ang mga nga yung solusyon niya, ito na mga jobs ka kong nga, no? Kaya wala, kukuha, Lurikan peti lain, lurain lain, cajol nama cici, senjat nama cici. Lalu cajol nama cici, macam doa nama cici. Doa nama cici, doa nama nama cium, senjat senjat itu berapa cajol nama cici? Oh, sesuatu yang mana mana cici, kau bukan nama. Ada sesuatu yang mana kita doa nama cici, no? ที่คนเราเรียนเรียนใช่ไหมก็ดีนะแล้วที่พวกเราเรียนเนี่ยที่ชาวบ้านอากูอาจารย์เด็กเช่นนี้นะเนาะสิ่งส่วนใหญ่เนี่ยนะที่สุขภูมิอยู่ชาวเรียนนะนอกที่จะส่วนใหญ่เนี่ยนะดีละแล้วเราก็รู้ตามว่าชาวบ้านคนนั้นก็สิ่งชุ่มชื้นเนี่ยชุ่มตามว่าสิ่งชุ่มชื้นเนี่ยดีใจจังแต่อากูอาจารย์ก็เก่งเองเนี่ยลูกค้าเราเนี่ย ว่าความยิ่งว่าเนี่ยนะยิ่งเป็นแบบนี้เพราะอะไรเนี่ยเวลามาทำให้เราเนี่ยดูว่าตัวที่เป็นอะไรเนี่ยเชื่อมยาวรู้เนื้อกุศลดีจังเนื้อกุศลดีก็เส้นยังไงก็ไม่รู้เลยสิวิโรจน์ที่เด็กคนนี้ก็แค่ยังไงเนาะแต่ตอนนี้ที่ว่ามาเลยวิ่งไปคุยกับคุยกับพ่อแต่งงานกับคุณเอริยังไงนะที่จะทำให้คุณดูดี เยสอบยาเลยไปเลยนะเรื่องเช่าเช่าแบบเยสอบยาเขาเดี๋ยวพากูเรียนดูยิ่งรู้เลยก็ยิ่งเก่งก็ถ้าดูมาที่เราอัพดูดิตั้งแต่ที่ว่ายังมาไม่เคยที่เราดูเขาเลยยาวไปเรื่อยๆจังเยสอบยาโอ้ยถ้าก็สารนั่นก็ตั้งแต่ที่ว่ามาไม่เคยพูดคุยพี่เอ๋ก็อ๋อนั่นก็จะรู้ตัวเราเนาะสมัยนี้ กูติดกูขาดตู้ภาษากันเนี่ยนะพวกนี้เจ็ดอย่างนี้ครับแกอันนี้เจ็ดอย่างนี้ที่เราเรียนมาเนี่ยเฟซบุ๊กจอมโต๊ะชาวบ้านนี่เวกเรียนเรื่องวิเศษอะไรก็นั่นแหละเช่นนั้นก็สุดเลยคุณหมอดูนั่นหมายถึงว่าท่านจะตัดวายที่มันเปลี่ยนเนี่ยด้วยคำว่าทุกขังกับกูว่า นั่นแหละป่ะเอ๊ะนั่นแหละป่ะเพราะว่าตัวเก้าหนึ่งเนี่ยนะเจ้าตัวนั้นเนี่ยในชาติอังกฤษป่ะเพราะว่าไอ้เก้าหนึ่งเนี่ยนะเจ้าตัวนั้นเป็นเก้าหนึ่งที่ไหนเนี่ยอยู่ที่ไหนก็ช่วยมองถูกต้องแต่สักทีก็นับถือทุกฟ้าวันนี้ใช่ไหมไอ้นับถือก็รู้ภาษาก็ไม่ใช่ไอ้ที่พูด ผมสอนอะไรเลยแม่ท่านนั่นเองไอ้ที่ตุนานายกวันนั้นผมสอนท่านนะภาษาการเล่าเรื่องความว่าเชื่อมันตุนภาษาก็เขียนไปแล้วเล่าเรื่องชูสามีใช่ไหมเอ๊ะแล้วแม่ไม่ได้ในภาษาเนี่ยจริงๆก็ไอ้เด็กเก่าเนี่ยเล่าเรื่องความว่าเนี่ยที่เราพิมพ์ว่าพิมพ์ว่าเห็นเนี่ยคือตุนเรียนเนี่ยเอ๊ะไอ้ที่พูดมาพิมพ์ว่าพิมพ์ใช่ไหมเนี่ยเดี๋ยวเราอ่านดูเลยเราไปเลย ทางที่เจ้าข้ามือข้างเราสุดเชื่อมยานเลยก็มีดอกเนี่ยตอนนี้ยาพีดอกมาอามาลูกแค่ไม่เองหายมาลูกแค่ไม่เองตัวเล็กๆแต่ว่าพยายามจะใช้กับคนอยู่บ้างคนอยู่บ้างไอ้การว่าพยายามจะใช้มาดูว่าเป็นอะไรเขียนยังไม่ได้มีความงามไม่ยาวอะไรนะบอกว่าจะ คนมีก็คนมีหมดนับตั้งแต่ที่เงินเงินมีจีเรตต้องมาทำอะไรที่ทำมาตัวนับตั้งแต่ดูมีจันทร์เตรียมเช่นนี้เลยแต่เงินเงินนับมาจะไม่ใช่คนละว่าอายุยาวแล้วดูเรื่องนี้ดีกว่าสิ่งดูเรื่องนี้อยู่ตั้งแต่นับยามเลยครับไอ้ที่คุณรู้สิ่งของไม่ใช่คุณละว่ายาวนะคุณไอ้ที่คุณยินดีมาเลยคุณขอบีก็สงสารจ้า
အဲ့တော့အမှုရအမှန်ကုန်ကြီးကြောက်လာတဲ့ဆိုပြီးတော့လူကြတန်းရတယ်ပေါ့အမှန်ကုန်ကြီးအဲ့ဒီမှာသူကဒီဝါလူကြီးကငါတရားကောင်းတယ်ဒီနေရာလေးကလည်းလေးချင်းတရားကောင်းတယ်ဒီကြောင်းလေးကလေးချင်းတရားကောင်းတယ်ငါဒီကိုယ်တော်ကြီးမပါမတက်အောင်မောင်းထုတ်ပြီးတော့ငါကိုယ်တော်ဒီကြောင်းလေးကိုအပိုင်းစီးမှပဲဆွဲစေဒါလုံးလေးကဲလောက်ဘုရားလက်ချက်ကလူရဲ့စိတ်ဒီကနေ့လူရဲ့စိတ်ကမျိုးရှိတဲ့ပု
ဒီနေ့အဲ့ဒီကြောင့်မှသူကနေရတယ်ဒီချင်းနေတယ်တကယ်ချင်းခေါင်းကြီးနှစ်ပါးမတည့်ခေါင်းတက်မတည့်အောင်ဘုလိုပြောလိုက်ဒီလိုပြောလိုက်တယ်ပြောတော့ကြာတော့လူဆိုတာပြောပါကြတဲ့ခါကျတော့မတည့်ဘူးလေတန်မြတ်နေဝင်လာဘုလိုစင်ဆိုအဲ့ဒါခေါင်းညာခေါင်းနေမှာသူပြောတယ်နော်ခေါင်းညာခေါင်းနေမှာသူကလည်းကောင်းတော့လေ ချင်းယောင်ချင်းမချင်းလို့ချင်းယောင်ချင်းမချင်းဘယ်မှာရလာပြီးတော့ဇုံကူပြောနေရရှိတယ်လို့လည်းမပြောရတဲ့ခါသာ။နောက်ဘုရားကြားတယ်ကတော့တို့တို့တို့နဲ့ပြောတာချင်းယောင်ချင်းမနေရှိအောင်သူကလုတ်ပြီးတဲ့အခါကျတော့အဲ့ဒီဘုန်းကြီးနှစ်ပါးကွဲအောင်မဟုတ်နဲ့ကိုရောကိုဘယ်လိုမကောင်းပြောတာတပည့်တော်ကိုကိုယ်နဲ့လက်ဆက်သက်ကြားကြတာနဲ့ဒီဘက်ကဘုရားကိုယ်နဲ့ခေါ်လိုက်တော့ကြားလိုက်ကိုရောနှစ်ပါး အမှန်တရားကိုကွာခင်တဲ့တကယ်ရင်းနဲ့ရောက်ကွဲတော့။ဟောမခံနိုင်တော့ကွဲသွားပြီးတော့မနေတော့ဘူးဆိုပြီးတော့ကွဲနေတဲ့ကိုယ်လွယ်ပြီးတော့ကိုသားနဲ့ဆက်ဖြတ်သွားတယ်။မနေကြတော့အဲ့ဒီမှာသူကဒီကြောင်းမှာပိုင်းဆိုင်လိုက်။နောက်ကြတော့သူစိတ်ထဲမှာဘာလို့ရှင်းလိုက်လဲ။အော်အမှန်တရားမနေထိုင်ကောင်းတဲ့ကိုကျင့်တိလားရှိနေရဲ့ဟဲ့လို့။ဘာမှလည်းအပြစ်မရှိပဲ။ဘာမတရား သူတို့ကဘာမတက်အောင်မဟုတ်မှလုံးဆက်နေတယ်မှာရုံနေတယ်သူကသူ့အဲ့ဒီမှာစိတ်ထဲမှာချိန်ရတုံ့လောက်တာတောက်ကလို့ဖြစ်တယ်အဲ့ဒီတောက်ကကသူ့ရင်ထဲကိုပူတယ်ပူအောင်လုပ်တဲ့အခါကျတော့သူ့နှလုံးမှာခုံနောက်ဆုံးရတယ်နှလုံးရောကံတည်တာနဲ့နော်စိတ်ရည်ပြီးတော့တည်သွားတယ်ဘာကြောင့်လဲစိတ်ရည်ပြီးတော့တည်သွား အဲ့ဒီရှိတည်သွားတဲ့ပုဂ္ဂိုလ်ဒီလိုမကောင်းတဲ့ပိတုနေပိတုနာဝါစာလို့ခေါ်တယ်တဲ့အနေနဲ့ပုဂ္ဂိုလ်ကဘူးမတက်အောင်လုပ်တဲ့ပိတုနာဝါစာခေါင်းတိုက်တဲ့အာဟုဆိုကံကြောင့်ဘယ်ရောက်မှာဘူးဦးကြီးငယ်ရောက်အဲ့ဒီအဦးကြီးငယ်ကလွတ်တဲ့အခါကျတော့ဘုန်းကြီးဦးခဲ့ပြီးတော့ဒီလာချင်းငယ်တို့သူ့ရဲ့ခန္ဓာကိုယ်ကရွှေရောင်နေဝင်နေပြီလှသို့တော့ ပဇက်ကပုစ္ဆောင်းနဲ့ပိုးလို့ရခဲ့ပြီပိုးလို့ရတူးဆက်ကိုဝိုင်းပြီးတော့ကြိုက်နေတာဘလောက်များရရှိရတဲ့ခံရခဲ့တယ်နော်ပဇက်ကတော့မောက်ကြီးပြင်းဥစ္စာကလည်းနားရအဲ့လိုရှင်းရင်တုန်းကကြောက်တဲ့သတ္တဝါကြီးကဘာလို့ရှိပါငြိမ်းရဲရုပ်တဲ့ကမ္မတာခံတာအဲ့ဒါဘာကြောင့်ဒီလိုကြည့်ရတာလဲလို့ဆိုတဲ့အခါမှာသူကခေါင်းကိုက်ခဲ့တဲ့ အပြစ်ကြောင့်မဟုတ်ဘူးရှင်သာဟာလေအဲ့တော့ဘဝသံဃာဆိုတာအမှန်တမ်းကျမ်းစာကောင်းတယ်မကောင်းတာလုပ်လို့ရှိရင်မကောင်းတာလုပ်တဲ့အတိုင်းကတခုပြီးရသူချီးလေးတဲ့အပြစ်ခံတာကိုရှိတုံ့ပြန်ပြီးတော့ရောက်ရှိလာတတ်တယ်အမှတ်နဲ့လုံးလိုက်တဲ့ကုသိုလ်ကလည်းကောင်းကျိုးချမ်းသာကိုဖြစ်ပေါ်စေရတယ်ဒီအမှတ်ချင်းနဲ့လုံးလိုက်တဲ့အကုသိုလ်ကြီးဆိုချိုးတွေကိုလည်းခံစားကြရတာ တဏှာကြီးပါနေတဲ့အခါဓာမျိုးတွေလုံးပြီဆိုရင်ဒုက္ခရောက်တယ်ဒါကြောင့်ဘုန်းကြီးတို့ကတဏှာကြီးကအမှန်မှန်လုပ်နေခြင်းနဲ့ဆိုတာကိုတဏှာကြီးသွားတဲ့အခါအမှန်လုံးပြီတဲ့ပုဂ္ဂိုလ်ကအခုလိုဒုက္ခရောက်ကြတယ်တို့တွေကလည်းနှုတ်ကိုစောင့်ကြည့်ကြမယ်နော်ဆယ်ရင်တိုင်းသွားခြင်းဆိုတာလေဒီလိုဆိုးရိုးတွေဖြစ်ပေါ်စေတတ်တယ်တခုနဲ့တခုတင့်ညာနေတာကိုမတင့်ညာအောင်ဘုန်းကြီးတွေဆိုတဲ
ဖြစ်ပေါ်စေရတယ်ဒါကြောင့်ဒုဒေတိယမရှိဒုစရိုက်ဆိုတာနဲ့ရှောင်ကျင်ရမယ်မနောဒုစရိုက်ဆိုတာနဲ့ရှောင်ကျင်ရမယ်ကာယဒုစရိုက်ဆိုတာနဲ့ရှောင်ကျင်ရမယ်ဒုစရိုက်ဆယ်ပါးကိုမရှောင်ကျင်လို့ရှိရင်မြည်ပြီးပုဂ္ဂိုလ်မြည်ပြီးဘာသာဝင်မဲ့ဖြစ်ဖြစ်ဆိုးကျိုးတွေကလာမှာလေသူ့အတိုင်းအတာကတူနေဆိုးကျိုးတွေလာတယ်အေးဒါကြောင့်
ตามเนี่ยที่เนาะอมานุมีเนี่ยปกติเนี่ยอู้เยที่บวชเป็นนักธรรมอย่างนี้อยู่คือเรื่องนี้นี่ที่อมาโกมาบรรลุเนี่ยคุเฉนน่ะอดีตเนี่ยเนาะคือตัวอกุโลโลเตนน่ะบรรลุเนี่ยที่ชื่ออ่ะคือเรื่องนี้ชูซาอามีเนาะปัตตานายะเนี่ยมันก็น่าจะอกุโลมันเนี่ยคือเรื่องชมยะเนี่ยโพธิโกสิงสมโภชะอยู่ แล้วสัพพะมัจจารมเกติยานิมาตะเช่นจันทุกข์อาทุกข์ในญาณราเสโกตะมีสาธุสาธุสาธุเกณฑ์มิตรผู้เอาตัตวะญาสวาตัตวะญาสวามีอย่างความมีอย่างความชนะจะบาสี เกษมเป็นเจ้าเป็นเมียอ่อนเป็นเจ้าอาคมีความดูเส้นเส้นนั้นเป็นเส้นจักรมาเลยวันนี้อาสนะนั้นโอ้ยเจนเกว่านาเจนเกินดีเจนเป็นเส้นจักรดีดีว่ามึงกินตามหัวปุ๊กขัดเองกินยาเสพเสพเลี้ยงชาโมเนรานันนิรันดร์ขอเอี่ยวรอดูตาเราเดียร์เช็คเงินสิกาวิญญาณเราเจนยาเราดี